ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏེ་དབྱངས་ཅན་སྒྲོལ་མ་ན་གནས་ཚུལ་སན་ན་མཛད། སྲིད་འཛིན་ཟུར་པ་སྐུ་གཤེགས་པར་ནབ་མུ་ཁར་ཇི་ཡ་དེ་རིང་ཡུལ་སྒང་པའི་རྟིང་མཇུག་གི་དད་གུས་ཞུ་བ་མཛད་དེ་ནོག། ཇལ་ཇི་ཝན་མི་ཤན་ནི་ནང་ལོགས་ཀ་ཆུའི་སྤུས་དག་བརྟག་དཔྱད་མཛད་ཅེས་ལ་འཕྲུལ་འཁོར་གཉིས་ལ་སྡེ་དཔོན་ནི་ཕྱག་དར་སྤར་ཏེ་ལམ་བཅུག་ག་མཛད་དེ་ནོག། དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་བི་གྲོངས་ཞག་དང་པོ་ཨིན་ནོག། ཧའུ་སིང་ཀོ་ལོ་ནི་སྐྱེད་ཚལ་སྐུ་གཤེགས་སི་མཚན་ནི་ཀ་བོར་ཏེ་ཨིན་ནོག། ལ་དྭགས་སི་ནང་ང་ཀོ་བིཌ་19་ནི་ནད་པ་རྒྱལ་ཅེས་སི་ཚད་མང་ང་སོང་སྟེ་171་ཀ་སླེབས་ཏེ་ཡོད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ་སན་ན་མཛད། ཡུལ་སྒང་པའི་སྲིད་འཛིན་ཟུར་པ་དང་བྷ་རད་རཏ་ན་པར་ནབ་མུ་ཁར་ཇི་ཡ་རྟིང་མཇུག་གི་དད་གུས་ཞུ་བ་མཛད་དེ་ནོག། སྐུ་གཤེགས་སི་སྤུར་ལ་དམག་མི་སི་བ་ཆེན་མོ་དང་མཉམ་པོ་ནིའུ་ལྡི་ལི་ནི་ལོ་དི་རོ་ཌི་དུར་ཁྲོད་དི་ཀ་ཀོ་བིཌ་19་ནི་SOP་ནང་བཞིན་མེ་ཡ་ཕུལ་ཏེ་ནོག། སྲིད་འཛིན་ཟུར་པ་དང་གྲོངས་ཏེ་ཨིན་པིན། བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་སི་ཕྱོགས་ནེ་དད་གུས་ཞུ་ཅེས་སི་ཚོགས་པ་ཞིག་ཚོགས་ས་མཛད་དེ་སྲིད་འཛིན་ཟུར་པ་བྷ་རད་རཏ་ན་པར་ནབ་མུ་ཁར་ཇི་རྩིབ་བའི་ནང་ང་སྐར་མ་2་ངག་བཅད་དེ་བཞུགས་ས་མཛད་དེ་ནོག། ཨི་ཏུས་BJP་ལ་དྭགས་ཁྲི་པ་དང་MP་འཇམ་དབྱངས་ཚེ་རིང་རྣམ་རྒྱལ་དང་རྫོང་གི་ཁྲི་པ་ངག་དབང་བསམ་གཏན་སྡེ་དཔོན་དང་སྡེ་དཔོན་གཞོན་པ་དང་BJP་འགོ་སྐྱོང་ཀུན་ཐུགས་ས་མཛད་དེ་ནོག། ཨི་ན་ཚོགས་ལ་རྫོང་གི་ཀོང་རེས་ཀ་མི་ཊི་ཁྲི་པ་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་སྲིད་འཛིན་ཟུར་པ་པར་ནབ་མུ་ཁར་ཇི་ཡ་དད་གུས་ཞུ་བ་མཛད་དེ་ནོག། ཨི་ཏུས་ཀོང་རེས་སི་འགོ་སྐྱོང་ཀུན་ནི་སྐུ་གཤེགས་ལ་དད་གུས་ཞུ་ཡིན་ཅིག་སྐུ་གཤེགས་པར་ནབ་མུ་ཁར་ཇིས་ཀོང་རེས་སི་འགོ་སྐྱོང་ངི་ཚུལ་དང་རྒྱ་གར་རི་གོ་ས་སོ་སོའི་ཀ་བཞུགས་ཏེ་མི་མང་སི་ཕན་བདེ་ཕི་ཡ་ཕྱག་ལས་མཛད་མཁན་ཀུན་ནི་སྐོར་ལ་བརྗོད་ད་མཛད་དེ་ནོག། དད་གུས་ཞུ་ཅེས་སི་མཛད་སྒོའི་ནང་ང་ཊེ་རི་ཊོ་རི་ཡལ་ཀོང་རེས་ལ་དྭགས་སི་ཁྲི་པ་ངག་དབང་རིག་འཛིན་ཇོ་ར། ནུབ་རའི་MLA་ཟུར་པ་བདེ་ལྡན་རྣམ་རྒྱལ། སྤོ་མེ་ཡན་ལག་ཁྲི་པ་ཡེ་ཤེས་རྣམ་རྒྱལ་དང་མུ་ནི་སི་པལ་ཀ་མི་ཊི་ཁྲི་པ་དང་ཀོང་རེས་སི་འགོ་སྐྱོང་ཀུན་ཐུགས་ས་མཛད་དེ་དད་གུས་ཞུ་བ་མཛད་དེ་ནོག། ཀོང་རེས་སི་འགོ་སྐྱོང་རྒན་པ་དང་ཊེ་རི་ཊོ་རི་ཡལ་ཀོང་རེས་སི་ཁྲི་པ་ངག་དབང་རིག་འཛིན་ཇོ་རའི་སྐུ་གཤེགས་པར་ནབ་མུ་ཁར་ཇིའི་གྲོངས་ཤེས་ནི་རྒྱ་གར་ཡུལ་སྒང་པའི་ཕི་ཡ་གྱོང་ཆེན་མོ་སླེབས་ཏེ་ནོག་མོལ་ཏེ་ནོག། སལ་པིལ་ཡི་གེ་ཞིག་གི་ནང་ང་ཁོང་ངི་སྐུ་གཤེགས་པར་ནབ་མུ་ཁར་ཇི་རྒྱ་གར་རི་སྲིད་འཛིན་ཀུན་ནི་ནང་ནེ་མཁས་དབང་གཅིག་བཞུགས་ཏེ་ཨིན་པིན་མོལ་ཏེ་ནོག། ཨི་ན་ཐུགས་ལ་ཁོང་ངི་སྐུ་གཤེགས་སི་སེམས་ངལ་ལ་བདེ་བ་ཐོབ་ཅེས་ལ་སྨོན་ལམ་མཛད་དེ་ནོག། ཡང་སྐུ་གཤེགས་སི་ནང་མི་དང་གཉེན་དྲུང་ཀུན་དང་མཉམ་པོ་སེམས་གསོ་བཅུག་ག་མཛད་དེ་ནོག། རྒྱ་གར་རི་དམག་མི་ཤེད་ད་མཛད་ཅེས་ལ་རྒྱ་ནག་གི་དམག་མི་བྱང་ཐང་ངི་ནང་ང་སྔོན་ལ་དམག་མི་དང་དཔོན་པོ་ཆེན་མོ་ཀུན་ནི་ལྡན་ནི་ཀ་བློ་མཐུན་སོང་སྟེ་ཡོད་མཁན་ནི་རྒྱབ་འགལ་བཅོས་ཏེ་ནོག། ཨོ་གསྟ་སི་ཚེས་29་དང་30འི་བར་རི་མཚན་དཔེ་ལ་ཉ་དྲུག་ཅིག་ཚང་སེ་ཡོང་ཅེས་སི་བརྩོན་འགྲུས་བཅོས་ཏེ་ནོག། ཡང་ཏེ་བོ་རྒྱ་གར་རི་དམག་མིས་ཕྲང་པོ་ལུས་མ་བཅུག་ག་ནོག། རྒྱ་གར་རི་དམག་མིས་རྒྱ་ནག་གི་དམག་མི་ཇུས་ངན་ཀུན་ཤུགས་མེད་ཅོ་ཅེས་ལ་ལ་ཚིར་དྲག་པོ་སྲུལ་ཏེ་ཡོད་དེ་ནོག། AIR་རི་གནས་ཚུལ་ལི་སྡེ་ཁག་དང་མཉམ་པོ་ཞལ་ལྟ་སལ་ལེན་ཅིག་སྲུང་སྐྱོབ་བི་མཁས་དབང་དང་ Director at Society for Policy Studies ཨུ་དེ་བྷ་སྐར་རི་ཤད་ད་མཛད་ཅེས་ལ་པང་གོང་མཚོའི་ཀ་རྒྱ་གར་རི་དམག་མིས་རྒྱ་ནག་གི་དམག་མི་ལ་ལན་དྲག་པོ་བཏང་སྟེ་ནོག་མོལ་ལ་མཛད། भारतीय थल सेना ने जो कार्रवाई किया है अभी पांगोंग तालाब के दक्षिणी ओर पे, मुझे लगता है कि ये एक प्रकार का संकेत है कि नई दिल्ली के ओर से ये दृढ़ता भी है और संयम भी है, जिस प्रकार से संकेत दिया जा रहा है चीन के फौज को तथा चीन के जो राजनैतिक लीडरशिप है बीजिंग में। जहां तक हम इस वक्त निष्कर्ष कर सकते हैं, अभी जो पहल है ये चाइना के ओर से आएगा कि वो शांति और बातचीत के दायरे में line of actual control के ऊपर जितना भी उथल हुआ है कि क्या वो इस मार्ग से उसे सुधरने के लिए तैयार हैं या कोई और विकल्प का षड्यंत्र कर रहे हैं। རྒྱ་གར་དང་རྒྱ་ནག་གི་ས་མཚམས་བྱང་ཐང་ཡུལ་ལྗོངས་སི་ནང་ང་ཞི་བདེ་གནས་ལུགས་ཡང་སྐྱར་མ་ལ་སླེབས་བཅུག་ཅེས་སི་ཕི་ཡ་སྨོན་ལམ་མཛད་དེ་ཅིག་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཕྱོགས་ནེ་དགེ་སློང་སངྒ་སེ་ནི་དབུ་བཞུགས་སི་ནང་ང་བདུན་ཞག་གཅིག་གི་བྱང་ཐང་ཡུལ་ལྗོངས་སི་གནས་མཇལ་མཆོད་མཇལ་མཛད་དེ་ནོག། ཨི་ཏུས་ལ་མ་ཧཱ་བོ་དྷིའི་ཕྱོགས་ནེ་ཀོ་བིཌ་19་ནི་ནད་ལུགས་སི་རིང་ལ་རེ་བོ་ཁུར་མཁན་མི་མང་ཀུན་ལ་རོགས་རམ་མི་ཅ་ལག་ཀུན་བགོས་ཏེ་སལ་ཏེ་ནོག། དགེ་སློང་སངྒ་སེ་ནི་དབུ་བཞུགས་སི་ནང་ང་ཤང་རི་ལ་ཊིམ་མིས་གནས་མཇལ་མཛད་དུས་རྒྱ་གར་དང་རྒྱ་ནག་གི་བར་ལ་ཟེར་ལེན་དང་འཛིང་མོ་ཀུན་མེད་མཁན་སོང་སྟེ་བྱང་ཐང་ཡུལ་ལྗོངས་སི་ནང་ང་ཞི་བདེ་གནས་ལུགས་ཡང་སྐྱར་ཡོང་ཅེས་ལ་སྨོན་ལམ་མཛད་དེ་ནོག། ཇལ་ཇི་ཝན་མི་ཤན་ནི་ནང་ལོགས་ཀ་འཐུང་ཆུའི་སྤུས་དག་བརྟག་དཔྱད་ཅོ་མཁན་ནི་འཕྲུལ་འཁོར་གཉིས་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་ཕུན་ཚོགས་དབང་རྒྱལ་ལི་ཕྱག་དར་སྤར་ཏེ་ལམ་བཅུག་ག་མཛད་དེ་ནོག། འཐུང་ཆུའི་ལས་ཁུངས་བརྒྱུད་དེ་ཨི་འཆར་གཞི་བོ་ལག་ལེན་ན་ཁྱོང་ང་འཇིག་དང་ནོག། ཕྱག་དར་སྤར་ཅེས་སི་མཛད་སྒོའི་ནང་ང་ཡོན་ཏན་ནི་འཛིན་སྐྱོང་དཀོན་མཆོག་བསྟན་འཛིན་དང་ལས་ཁུངས་སི་དཔོན་པོ་གུན་ནང་བཞུགས་ཏེ་ཡོད་པིན་ཞུ་རུག། PWD སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་པར་དིབ་ཤར་མ་དང་འཐུང་ཆུའི་ལས་ཁུངས་སི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་བསོད་ནམས་དབང་ཕྱུག་གཉིས་ཀས་སྡེ་དཔོན་ལ་འཆར་གཞིའི་སྐོར་ལ་ཤད་ད་མཛད་དེ་ཅིག་ཇལ་ཇི་ཝན་མི་ཤན་ནི་ནང་ལོགས་ཀ་གླེ་རྫོང་ངི་རྫོང་ཁག་ཚང་མའི་ནང་ང་ཝ་ཊར་ཀོ་ལི་ཊི་ཊེས་ཊིང་ ཏང་ཅེས་ཨིན་ཁན་ནི་སྐོར་ལ་ཤད་ད་ཛད་དེ་ནོག། ཨིན་ན་ཐུས་ལ་ཤད་ད་ཛད་ཁན་ནང་བཞིན་སྒམ་ཡུལ་གུན་ནི་ནང་ང་ཆུའི་སྤུས་དག་ཅོ་ཅེས་ལ་འཐུང་ཆུའི་རྒྱུ་དང་མི་མང་ལ་འཐུང་ཆུའི་ཞབས་ཏོག་སལ་སེ་ན་སའི་ཀ་བརྟག་དཔྱད་ཛད་ཅེས་ཨིན་ནོག་མོལ་ཏོག། ཡང་འཐུང་ཆུའི་ནང་ང་ཟུར་མོ་ཡོང་ཅེས་སི་འཇིགས་པ་གུན་ནི་སྐོར་ལའང་བརྟག་དཔྱད་ཛད་ཅེས་ཨིན་ནོག། ཨིན་ན་ཚུལ་གུན་ཨོལ་ཨིན་ཌི་ཡ་རེ་ཌིའོ་ལེ་ན་སན་ཅེས་ལ་ཕུལ་ལེན་ཅིག་ཏང་ཨིན། དེ་རིང་ནང་ཕར་ལ་ཀོ་བིཌ་19ནི་ཕིའ་ཨན་ལོག་བཞི་པ་འགོ་ཟུགས་སོང་སྟེ་ནོག། ཀོ་བིཌ་19ནི་འགོག་ཐབས་སི་སྐོར་ལ་ལ་སིར་དང་འབྲེལ་ཏེ་ལེ་རྫོང་དཔོན་དང་རྫོང་ཌི་ཟ་སི་ཊར་མེ་ནེཇ་མེནཊ་ཨོ་ཐོ་རི་ཊིས་དཔོན་པོ་ས་ཅིན་ཀུ་མར་རིས་ཨི་ཟུག་མོལ་ལ་ཛད། रिगार्डिंग लॉकडाउन, फिर तो पूरी कंट्री में केसेस बढ़ रहे हैं, क्योंकि टेस्टिंग इंक्रीज हुई है हर चीज। But regarding lockdown जो है, वो जो disaster management authority NDMA, उसके डायरेक्शन पे जो national executive committee होती है, यानी होम मिनिस्ट्री का बेसिकली जो होम सेक्रेटरी होते हैं, उसके chairman national executive committee के होते हैं, ऑर्डर्स आते हैं, वो हमारे लिए बेसिकली गाइडलाइंस वो होती है। तो जैसे अभी अनलॉक 4 में उन्होंने बोला है कि कोई भी लोकलाइज्ड कंटेनमेंट नहीं होगा without prior approval of central government, यानी होम मिनिस्ट्री। या केसेस राइज में उसका रीजन ये है कि अब बहुत सारे लोग, देखिए, जितने भी केसेस आ रहे हैं, एसिम्टोमेटिक आ रहे हैं। इसका मतलब टेस्टिंग बढ़ी हुई है। आपको लेह की अगर बात करें तो डिस्ट्रिक्ट लेह में एंट्री आप चाहे उपशी साइड से करिए, चाहे खलसे साइड से करिए, या फिर आप एयरपोर्ट से करिए, तो हर किसी का rapid antigen test हो रहा है। बहुत तेजी से सभी का टेस्ट किया जा रहा है, रैपिड टेस्ट हो रहा है, फिर ट्रूनेट से भी हो रहा है, आरटीपीसीआर भी हो रहा है, उसमें मतलब लोगों का निकल के आ रहा है। तो इसमें क्या करना है कि जो मतलब बेसिक फंडा है सभी को कि मास्क पहनना है, वो सबसे इम्पोर्टेंट चीज है। क्योंकि जो भी स्टडीज होती हैं कि अगर आप मास्क एक बार पहनते हैं सभी और डिस्टेंस मेंटेन करते हैं एटलीस्ट 6 फीट का, बहुत ज्यादा कम हो जाते हैं फैलने के। ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་བི་དེ་རིང་གྲོངས་ཞག་དང་པོ་ཨིན་ནོག། སྡེ་དཔོན་ནི་གོ་སའི་ཀ་བཞུགས་ས་སང་སྔོན་ལ་རང་སྐྱོང་ཚོགས་པའི་ནང་ང་སྐུ་གཤེགས་རྡོ་རྗེ་དངོས་གྲུབ་བིས་སྡེ་དཔོན་ཚེ་རིང་རྡོ་རྗེ་ལག་རོགས་ཀྱི་དབུ་བཞུགས་སི་ནང་ཁམས་བདེ་འཛིན་སྐྱོང་ངི་གོ་སའི་ཀ་ཕྱག་ལས་མཛད་དེ་ཨིན་པིན། ཨིན་ན་ཙོགས་ལ་སྐུ་གཤེགས་ཌོག་ཊར་བསོད་ནམས་ཟླ་བའི་དབུ་བཞུགས་སི་ནང་ང་གོ་ས་རྩ་ཅན་གུན་ནི་ཀ་བཞུགས་ཏེ་ལ་དྭགས་སི་མི་མང་ལ་ཞབས་ཏོག་སལ་ཏེ་ཨིན་པིན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བརྒྱད་པའི་གོ་སའི་ཀ་ཧ་ལམ་ལོ་གཅིག་བཞུགས་ཏེ་མི་མང་ལ་ཞབས་ཏོག་སལ་ཏེ་ཨིན་པིན། སྐུ་གཤེགས་སྨན་པའི་ནང་ཚང་ཞིག་གི་ནང་ང་ལྟམས་ཏེ་ཨིན་ནོག། ཡང་ལ་དྭགས་སི་ནང་ང་ཁོང་དྲང་པོ་ཚ་ན་ཅན་དང་མི་མང་ལ་ཞབས་ཏོག་སལ་ཁན་མི་འགོ་སྐྱོང་ཅིག་ངོ་ནེ་ཅིག་དང་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་ཕུན་ཚོགས་དབང་རྒྱལ་ལི་དེ་རིང་མཛད་སྒོ་ཞིག་གི་སྐབས་ཧའུ་སིང་ཀོ་ལོ་ནི་ཀ་མི་མང་སི་སྐྱེད་ཚལ་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་བི་མཚན་ནི་ཀ་བོར་ར་མཛད་དེ་ནོག། མཛད་སྒོའི་ནང་ང་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ། སྡེ་དཔོན་གཞོན་པ་ཚེ་རིང་བསམ་གྲུབ་དང་འཛིན་སྐྱོང་གུན་ཐུགས་ས་མཛད་དེ་སྐུ་གཤེགས་ལ་དད་གུས་ཞུ་བ་མཛད་དེ་ནོག། འི་སྐྱེད་ཚལ་གཙོ་གཞུང་ངི་འཆར་གཞི་ཨམ་རུ་རི་དངུལ་རོགས་སི་བྱེ་བ་85དང་འབུམ་20སང་ངི་རོགས་དང་མཉམ་པོ་གྲུབ་སྟེ་ནོག། སྡེ་དཔོན་ནི་སྐུ་གཤེགས་ལ་དད་གུས་ཞུ་ཡིན་ཅིག་ཁྱུང་རྒྱམ་ས་གནས་སི་ནང་ང་སྐུ་གཤེགས་བཞུགས་སེ་མེད་དུས་ཡར་རྒྱས་སི་ལས་གཞི་གུན་ལ་སྣང་ང་སྐྱར་ཏེ་སལ་ཏེ་ནོག་མོལ་ཏེ་ནོག། མེམ་བར་པར་ལི་མེན་ལ་དྭགས་འཇམ་དབྱངས་ཚེ་རིང་རྣམ་རྒྱལ་ལི་སྐུ་གཤེགས་ཌི་ཨེམ་ཨེ་མི་མང་སི་འགོ་སྐྱོང་ཚ་ན་ཅན་ཅིག་བཞུགས་སེ་ཡོད་པིན་མོལ་ཏེ་ནོག། སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་བི་གྲོངས་ཞག་དང་པོའི་སྐབས་བྷ་ར་ཏི་ཡ་ཇན་ཏ་པར་ཊི་ཡུ་ཊི་ལ་དྭགས་ཀྱི་ཕྱོགས་ནས་དྲན་གསོའི་མཛད་སྒོ་ཞིག་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་དང་རྫོང་ངི་ཁྲི་པ་ངག་དབང་བསམ་གཏན་ནི་དབུ་བཞུགས་སི་ནང་ང་གྲ་སྒྲིག་མཛད་དེ་ནོག། འི་དུས་ཐུགས་ཁག་ལེན་མཁན་གུན་ནི་སྐར་མ་2་མངགས་མཛད་དེ་བཞུགས་ཏེ་ནོག། ཡང་སྐུ་གཤེགས་སི་སྐུ་པར་རི་མདུན་ལ་སྒྲོན་མེ་སྤར་ར་མཛད་དེ་ཅིག་མགུལ་དར་ཕུལ་ཏེ་དྲན་ན་མཛད་དེ་ནོག། མཛད་སྒོའི་སྐབས་གསུང་བཤད་སལ་ལེན་ཅིག་བི་ཇེ་པི་ཡུ་ཊི་ལ་དྭགས་ཀྱི་ཁྲི་པ་འཇམ་དབྱངས་ཚེ་རིང་རྣམ་རྒྱལ་ལི་སྐུ་གཤེགས་རྡོ་རྗེ་དངོས་གྲུབ་བི་ཇེ་པི་འགོ་སྐྱོང་རྩ་ཅན་དང་རྒན་པ་ཞིག་བཞུགས་སེ་ཅེས་མ་ཚད་དྲང་པོ་འགོ་སྐྱོང་ཞིག་བྱང་ཐང་ཡུལ་ལྗོངས་སི་མི་མང་སི་ཕན་བདེ་ཕིའ་ཕྱག་ལས་མཛད་མཁན་ཞིག་བཞུགས་ཏེ་ཨིན་པིན་མོལ་ཏེ་ནོག། དྲན་གསོའི་མཛད་སྒོའི་ནང་ང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་སྡེ་དཔོན་གཞོན་པ་དང་སྤྱི་འཐུས་གུན་རྒྱལ་ཁག་དང་རྫོང་ཁག་གི་ལས་ཚན་པ་གུན་ཐུགས་ས་མཛད་དེ་ནོག། ལིག་རྩེའི་ནང་ང་སྐུ་གཤེགས་རྡོ་རྗེ་དངོས་གྲུབ་བི་གྲོངས་ཞག་དང་པོའི་རྩིས་མཛད་དེ་ནོག། འི་དུས་སྤྱི་ཚོགས་ཕན་བདེ་ཚོགས་པ་ལིག་རྩེ་ཕྱོགས་ནས་ལིག་རྩེ་སྒམ་ཡུལ་པ་གུན་དང་མཉམ་པོ་སྨོན་ལམ་ཚོགས་ས་མཛད་དེ་ནོག། སྟིང་ནེ་ཚོགས་པའི་ཁྲི་པས་གསུང་བཤད་སལ་ལེན་ཅིག་རྡོ་རྗེ་དངོས་གྲུབ་བྱང་ཐང་ཡུལ་ལྗོངས་སི་ནང་ང་ཕྱག་ལས་མཛད་མཁན་ནི་སྐོར་ལ་བཤད་ད་མཛད་དེ་ནོག། ལ་དྭགས་དབུས་གཞུང་ངི་ནང་ང་ཀོ་བིཌ་19ནད་པ་རྒྱལ་ཅེས་སི་ཚད་མང་ང་སོང་སྟེ་ཡུལ་ལི་ཟླ་ནི་ཚད་དང་འདྲ་འདྲ་སོང་སྟེ་ནོག། དང་ལེ་རྫོང་ངི་ནང་ང་ཀོ་བིཌ་19ནད་པ་46དང་ཀར་གིལ་རྫོང་ངི་ནང་ནད་པ་71རྒྱལ་ཏེ་ནོག། འི་བོ་དང་མཉམ་པོ་ལ་དྭགས་དབུས་གཞུང་ངི་ནང་ང་སྡོམ་ནད་པ་101874རྒྱལ་ཅེས་དང་མཉམ་པོ་ད་ལ་དྭགས་སི་ནང་ང་ཀོ་བིཌ་19ནི་རྒྱལ་ཅེས་སི་ཚད་མང་ང་སོང་སྟེ་བརྒྱ་ཐོག་ནེ་70འི་ཀ་སླེབས་ཏེ་ནོག། ལེ་རྫོང་ངི་ནང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་60རང་ངི་ཀ་ཡོད་དེ་ནོག། ཡང་ཀར་གིལ་རྫོང་ངི་ནང་ང་བརྒྱ་ཐོག་ནེ་70འི་ཀ་ཡོད་དེ་ནོག། ཁམས་བདེ་ལས་ཁུངས་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཤད་ད་མཛད་མཁན་ནང་བཞིན་ཀོ་བིཌ་19ནི་ནད་པ་དང་34དང་ཀར་གིལ་རྫོང་ངི་ནང་ང་ ཀོ་བིཌ་19་ནད་པ་དགུ་ངོས་རྟགས་སོང་སྟེ་ནོག། ནད་པ་སོ་མ་43་དང་ཉམ་པོ་མདང་ཚུགས་པ་ལ་དྭགས་སི་ནང་ང་ཀོ་བིཌ་19་ནི་པོ་ཟི་ཊིབ་773་མི་ཀ་ལེབས་ཏེ་ཡོད་དེ་ནོག། ནད་པ་773་མི་ནང་ནེ་ནད་པ་458་རང་རང་ངི་ཁང་པའི་ནང་ང་སོ་སོའ་བོར་ཏེ་ཡོད་དེ་ནོག། ཏེའི་ནང་ནེ་གླེ་རྫོང་ངི་ནད་པ་236་དང་ཀར་གིལ་རྫོང་ངི་ནད་པ་222་ཐེབས་ཏེ་ནོག། ཨིན་ན་ཙོགས་ལ་གླེ་རྫོང་ངི་ནང་ང་ཀོ་བིཌ་སྨན་ཁང་ངི་ནང་ནད་པ་39་དང་ཀར་གིལ་རྫོང་ངི་ནང་ཀོ་བིཌ་སྨན་ཁང་ངི་ནང་ནད་པ་14་ཨེཌ་མིཊ་ཡོད་དེ་ནོག། ཀོ་བིཌ་ཀེ་ཡར་སེན་ཊར་རི་ནང་ང་ནད་པ་གླེ་དང་ཀར་གིལ་རྫོང་གཉིས་ཀའི་ནང་ང་བསྡོམས་143་བོར་ཏེ་ཡོད་དེ་ནོག། ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་གི་གསལ་སྤེལ་ཡི་གེ་ཞིག་གི་ནང་ང་ཀོ་བིཌ་19་ནི་འགོག་ཐབས་སི་ནང་ང་གླེ་དང་ཀར་གིལ་རྫོང་གཉིས་ཀའི་ནང་ང་ཆོས་ལུགས་ཚང་མའི་དབུ་སྐྱོང་དང་མི་མང་སྒོ་ནས་ཀོ་བིཌ་19་ནི་ནད་ཡམས་འཇོམས་ཅེས་སི་ཕིའ་སྨོན་ལམ་མཛད་དིན་ཡོད་ཁན་དང་ལ་དྭགས་དབུས་གཞུང་མངའ་སྡེའི་དཔོན་པོ་དང་ལས་བྱེད་པ་གུན་ནི་ཕྱོགས་ནས་འི་ཐོག་ག་ཕྱག་ལས་གང་ཤན་མཛད་དིན་ཡོད་ཁན་བོ་བསྟོད་ད་མཛད་དེ་ནོག། རིན་པོ་ཆེ་མཆོག་གིས་ཁམས་བདེ་ལས་ཁུངས་ཀྱི་ཌོག་ཊར་དང་ལས་བྱེད་པ་གུན་ནས་ནད་ཡམས་འགོག་ཐབས་སི་སྐོར་ལ་ཧ་གོ་སྤེལ་ཅེས་དང་སྨན་དཔྱད་སལ་ལིན་ཡོད་ཁན་ལ་ཐུགས་རྗེ་ཆེ་ཞུ་མཛད་དེ་ནོག། ཨིན་ན་ཙོགས་ལ་རིན་པོ་ཆེ་མཆོག་གིས་པུ་ལིས་སི་དཔོན་པོ་དང་ཁྱོག་ཐོང་གུན་ལའང་བསྟོད་ད་མཛད་དེ་ནོག། འི་དུས་རིན་པོ་ཆེ་མཆོག་གིས་བྱང་ཐང་ཡུལ་ལྗོངས་སི་ཉུ་མ་དང་དུར་བུག་རྫོང་ཁག་གཉིས་ཀའི་ཡུལ་ལྗོངས་སི་མི་མང་གུན་ལ་ཀོ་བིཌ་19་ནི་བརྟག་དཔྱད་དི་ཕིའ་འཕྲུལ་འཁོར་སལ་དགོས་མོལ་ཏེ་ལེབ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་ལ་ཞུ་བ་ཕུལ་ཏེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། སྲིད་འཛིན་ཟུར་པ་སྐུ་གཤེགས་པར་ནབ་མུ་ཁར་ཇི་དེ་རིང་ཡུལ་གང་པོའི་རྟིང་མཇུག་གི་དད་གུས་ཞུ་བ་མཛད་དེ་ནོག། ཇལ་ཇི་ཝན་མི་ཤན་ནི་ནང་ལོགས་ཀ་ཆུའི་སྤུས་དག་བརྟག་དཔྱད་མཛད་ཅེས་ལ་འཕྲུལ་འཁོར་གཉིས་ལ་དེད་དཔོན་ནི་ཕྱག་དར་སྤར་ཏེ་ལམ་བཅུག་ག་མཛད་དེ་ནོག། དེ་རིང་ལ་དྭགས་རང་སྐྱོང་ཚོགས་པའི་དེད་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་བི་གྲོངས་ཞག་དང་པོ་ཨིན་ནོག། ཧའུ་སིང་ཀོ་ལོ་ནི་སྐྱེད་ཚལ་སྐུ་གཤེགས་སི་མཚན་ནི་ཀ་བོར་ཏེ་ནོག། ལ་དྭགས་སི་ནང་ང་ཀོ་བིཌ་19་ནད་པ་རྒྱལ་ཅེས་སི་ཚད་མང་ང་སོང་སྟེ་171་ཀ་སླེབས་ཏེ་ནོག། ཨིན་ན་དང་ཉམ་པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།